ເບິ່ງເດີພີ່ນ້ອງ ຊິພາມາເບິ່ງ ຮ່າງຕົ້ມເກືອ ນັ້ນ ເປັນໄມ້ແບບນີ້ລະພີ່ນ້ອງ. ອັນນີ້ວັດ ອັນຂ້າງໆວັດບ້ານເກົ່ານ້ອຍນະຄະ. ເບິ່ງເດີພີ່ນ້ອງ ບ້ານເກົ່ານ້ອຍພຸ້ນ ສຸດສາຍຕາເລີຍເດີພີ່ນ້ອງ. ພຸ້ນນະ ອັນຊາເກືອເພິ່ນເອົາມາໄວ້ໃສ່ໂບກ ແລ້ວເອົານ້ຳໃສ່ ມັນໄຫຼລົງມາກໍເອົາໄປຕົ້ມ. ປາດ ເດີ່ນບັກໃຫຍ່ເລີຍເດີພີ່ນ້ອງ ເດີ່ນບັກໃຫຍ່ເລີຍ. ປາດ ເກືອຈັ່ງໃດມາໂພດໂພແທ້ ພຸ້ນ ອ້ອມໄປພຸ້ນ ບັກໄກເລີຍຄ່ະ ສຸດສາຍຕາເລີຍ. ປາດໂທ້ ຄັກຢູ່ ຄັກຢູ່ ຄັກຢູ່ເດີນີ້ ຮ່າງຕົ້ມເກືອ. ຄັນຜູ້ໃດບໍ່ເຫັນກໍມາເບິ່ງໄດ້ເດີຄ່ະ ໝ່ອງສູນການຮຽນຮູ້ໂບລານ ເກືອສິນເຖົ້າ ພາກອີສານ ທີ່ບ້ານເກົ່ານ້ອຍນະຄະ ມາຊົມໄດ້ເລີຍຄ່ະ.